ສະບາຍດີທຸກຄົນ, ເຮົາຍັງຢູ່ກັບໜັງສືເງິນເຟີ້ຄືຄະດີອາຍານີ້ເນາະ, ແຕ່ວ່າເຮົາຊິມາອ່ານບົດນີ້ເນາະ, ແລ້ວເງິນທີ່ດີຄືອະໄລເນາະ. ເຮົາຊິເບິ່ງວ່າທຸກຄົນຮູ້ຈັກຄຸນສົມບັດຂອງເງິນຫຼາຍສ່ຳໃດເນາະ, ລອງຟັງເບິ່ງ. ເຮົາຊິມາເບິ່ງວ່າເງິນທີ່ດີມັນປະກອບມີຫຍັງແດ່ເນາະ, ແລ້ວກະການທີ່ເຮົາມີເງິນແລ້ວ ເຮົາຄວນຈະຖືເງິນທີ່ດີໄວ້ໃນມືເຮົາ. ໂອເຄ ດຽວມາອ່ານເລີຍເນາະ. ແລ້ວເງິນທີ່ດີຄືອະໄລ? ອັນນີ້ແມ່ນຫົວບົດ. ຄວາມຈິງກໍຄື ແມ່ງຈະເປັນເหี้ຍອະໄລກໍໄດ້ ແຕ່ມັນຕ້ອງທຳໜ້າທີ່ສາມຢ່າງນີ້ກໍຄື ການເປັນແຫຼ່ງເກັບຮັກສາມູນຄ່າ ເປັນ store of value, ການເປັນສື່ກາງໃນການແລກປ່ຽນ medium of exchange ແລະ ການເປັນໜ່ວຍວັດມູນຄ່າທາງບັນຊີ unit of account. Unit of account ໝາຍເຖິງວ່າເຮົາສາມາດຕັ້ງລາຄາໄດ້ວ່າ ສິນຄ້ານີ້ມັນຄວນຈະລາຄາເທົ່າໃດ ແບບປະມານນັ້ນ ຫຼືວ່າແຕ່ຂອງແຕ່ລະຢ່າງ ຫຼືການບໍລິການຫຍັງຕ່າງໆ ກໍຊິເອີ້ນວ່າຫົວໜ່ວຍທາງບັນຊີເນາະ. ພໍມີອະໄລກໍຕາມທີ່ທຳໜ້າທີ່ສາມຢ່າງນີ້ໄດ້ ຖືວ່າເປັນເງິນແລ້ວ, ຊຶ່ງເງິນ fiat ທີ່ເຮົາໃຊ້ກັນທຸກວັນນີ້ທຳໜ້າທີ່ໄດ້ໄມ່ຄົບ ເພາະມັນເກັບຮັກສາມູນຄ່າໄມ່ໄດ້, ທັງທີ່ການເກັບຮັກສາມູນຄ່າຄືໜ້າທີ່ສຳຄັນທີ່ສຸດຂອງເງິນ. ພໍເງິນ fiat ເກັບຮັກສາມູນຄ່າໄມ່ໄດ້, ໜ້າທີ່ອື່ນຂອງມັນກໍຜິດພ້ຽນໄປດ້ວຍ. ຄວາມໝາຍຂອງໜ້າທີ່ຂອງເງິນເນາະ, ສິ່ງສຳຄັນກໍຄືຮັກສາ value ຮັກສາມູນຄ່າໄວ້ໃນເງິນໄດ້ເນາະ. ດັ່ງນັ້ນພິຊິດ ອັນນີ້ຂໍຂ້າມໄປເລີຍເນາະ ບາງວັກ. ດັ່ງນັ້ນພິຊິດກໍຄິດວ່າ ສິ່ງທີ່ຈະເປັນເງິນໄດ້ດີກວ່າທອງຄຳ ແລະ ເງິນ fiat ຈຳເປັນຕ້ອງທຳໜ້າທີ່ການເປັນເງິນໄດ້ຄົບສາມຢ່າງ. ສິ່ງທີ່ສຳຄັນສຸດແມ່ງຕ້ອງໄມ່ເຟີ້ກ່ອນເລີຍ. ຄວາມໝາຍວ່າເງິນຕ້ອງບໍ່ເຟີ້ເນາະ. ແລະ ການຈະທຳໜ້າທີ່ນີ້ເປັນເງິນທີ່ດີໄດ້ ເງິນຕົວນັ້ນຈະຕ້ອງມີຄຸນສົມບັດຢູ່ຫົກຂໍ້ນີ້ດ້ວຍ. ດຽວເຮົາມາເບິ່ງເນາະວ່າ ນອກຈາກເຮົາຊິເຮັດສາມໜ້າທີ່ແລ້ວ ມັນກໍຈະມີຄຸນສົມບັດອີກຫົກຂໍ້. ອັນທີໜຶ່ງ ຂໍ້ທີໜຶ່ງ ການໃຊ້ແທນກັນໄດ້ ຫຼືວ່າ fungibility ເນາະ, ຄວາມໝາຍວ່າເຮົາຊິເອົາເງິນໃບນີ້ໄປປ່ຽນກັບຂອງຄົນອື່ນກໍສາມາດໄດ້. ຕົວຢ່າງເຮົາປ່ຽນຈາກໃບ 10 ເປັນໃບ 5 ຫຍັງກໍໄດ້ເນາະ, ໃຊ້ແທນກັນໄດ້. ຄວາມທົນທານ ໃຊ້ຊ້ຳໄດ້, ເງິນທີ່ດີຕ້ອງສາມາດນຳມາໃຊ້ຊ້ຳໄດ້ເລື້ອຍໆເນາະ, ຄວາມໝາຍວ່າເມື່ອມັນປ່ຽນມືໄປ ມັນກໍອາດຈະໃຊ້ໄປເລື້ອຍໆ. ຂໍ້ທີສາມ ການພົກພາໄດ້ສະດວກ ຫຼືວ່າ portability ເນາະ, ຖືວ່າເຮົາຖືໄດ້ສະບາຍ ວ່າຊັ້ນຊະ ບໍ່ໜັກບໍ່ຫຍັງ. ຮັບຮູ້ມູນຄ່າໄດ້ງ່າຍເນາະ, ອັນທີສີ່. ອັນທີຫ້າແມ່ນແຕກເປັນໜ່ວຍຍ່ອຍໄດ້ເນາະ. ແລ້ວກໍອັນທີຫົກແມ່ນຄວາມຫາຍາກ ຄວາມຂາດແຄນ scarcity ນີ້ໝາຍເຖິງວ່າ ນອກຈາກມັນ ຄັນເງິນເຟີ້ສະແດງວ່າມັນຫາງ່າຍເນາະ, ເງິນກໍເປັນສິນຄ້າໜຶ່ງເດ້ ທີ່ເຮົາເອົາມາປ່ຽນແລກປ່ຽນກັນຫັ້ນນະ. ໂອເຄ ກະຢາກໃຫ້ທຸກຄົນລອງພິຈາລະນາເບິ່ງເນາະ, ສິ່ງທີ່ເຮົາຖືທີ່ຈະເປັນມູນຄ່າ ຮັກເກັບມູນຄ່າຄວາມ wealth ຂອງເຮົາເນາະ ວ່າສິ່ງທີ່ເຮົາຢູ່ asset ທີ່ເຮົາຖືຢູ່ໃນປັດຈຸບັນນີ້ເນາະ ມັນເປັນເງິນທີ່ດີບໍ່ເນາະ. ຖ້າເຮົາເອົາມັນມາເປັນເງິນຫັ້ນນະ ອັນທີໜຶ່ງຕ້ອງເປັນ store of value ເນາະ, ອັນໃດທີ່ເຮົາເກັບສະສົມຄວາມມັ່ງຄັ່ງຂອງເຮົາ. ແລະ ອັນທີສອງແມ່ນ medium of exchange ເນາະ, ໝາຍເຖິງວ່າສື່ກາງແລກປ່ຽນ ທຸກຄົນຢາກໄດ້. ແລ້ວກະ unit of account ເນາະ. ແຕ່ວ່າຄ້ຳໃນນີ້ ໃນກ່ອນນີ້ເຂົາວ່າຄ້ຳມັນມີບັນຫາຢູ່ສອງຢ່າງເນາະ, ກໍຄືອັນທີໜຶ່ງເນາະ ມັນໃຊ້ເວລາພິສູດເນາະ, ມັນພິສູດຍາກເນາະ, ມັນແບ່ງຫົວໜ່ວຍບໍ່ໄດ້ຈັ່ງຊີ້, ແລ້ວກໍມັນກໍມີນ້ຳໜັກເນາະ ໃນການພົກຖື. ແຕ່ສ່ວນໃຫຍ່ເຮົາກໍຊິເອົາມາເກັບເປັນ store of value ກໍຄືຮັກສາມູນຄ່າຂອງເງິນເຟີ້ ວ່າຊະ ຄ້ຳກໍໄດ້. ແຕ່ວ່າເຮົາຊິເອົາໄປປ່ຽນເປັນ asset convert ເປັນເງິນສົດ ມັນກໍຊິໃຊ້ເວລາເນາະ. ອັນນີ້ຄືບັນຫາຂອງມັນ ແລ້ວກໍມັນສົ່ງໃຫ້ກັນຍາກເນາະ ຄ້ຳ. ການທີ່ສົ່ງໃຫ້ຄ້ຳໃຫ້ຄົນອື່ນ ກໍຕ້ອງພິສູດກ່ອນວ່າມັນເປັນຂອງແທ້ຂອງປອມຈັ່ງຊີ້. ໂອເຄ ໃນບົດນີ້ຫຼັກໆ ກໍໃຫ້ທຸກຄົນລອງພິຈາລະນາເບິ່ງເນາະວ່າ ເງິນທີ່ດີມັນມີສາມປະການນີ້ ມັນເຮັດໜ້າທີ່ສາມຢ່າງນີ້ໄດ້ເນາະ store of value, medium of exchange ແລ້ວກະ unit of account ເນາະ. ສ່ວນທີ່ເຫຼືອຄຸນສົມບັດມັນກະລອງຟັງຄືນກໍໄດ້ເນາະ ປະມານນີ້. ປະມານນີ້ ບົດນີ້ກໍໄດ້ເນາະ. ດຽວເຮົາຖ້າວ່າມີບົດໃດອີກທີ່ມັນໜ້າສົນໃຈ ດຽວຊິມາອ່ານສູ່ຟັງອີກ. ໄປລະທຸກຄົນ ບາຍບາຍ.